ክርን ሰእዮብ። እላ ክርንኩም ክርን ሰእዮብ ታ። ሓይሳም ወሓይሳት መተንስየትና፣ እሊ በርናመጅ እብ ገለድ ሚድያ ወራድዮ ሰእዮብ ለመጽአኩም ቱ። አሰናይ እብ ደሐን መጽአኩም። ቀደም አዜ ምስል ሑና ዓድል ሳልሕ ናይ ራድዮ ሰእዮብ ለወዴናሁ በርናመጅ አወላይ ክፋል ባጽሐኩም ዐለ። ሙታብዓትኩም እንዴ ነሐምድ፣ ዮምመ እትሊ በርናመጅ እሊ ካልኣይ ክፋል እስክ ደንጎባ እግል ትጽንሑ ምስልና ነዐድመኩም። ሸዐብ ኤሪትርያ ፍንጌ ቀትል፣ ሕክም ጃኢር ወሕሰይ ሙዓረደት ኤሪትርያ ለልብል በርናመጅ ቱ። እተ አወላይ ክፋል ለሸዕብየት ግለ ሸባባት ምን አካን አካን ትትጋለዮም ወሰሩ ግለ፣ ወለ ምናመ ጄሽ እብ እጃዘት ለፋግር ወእብ አውራቅ ለፋግር ለኢትግሉመ ከማን ምነ ሻሬዕ ገልዮም ወዲብ ሐብስ ልትመየው፣ አትጻረዮት እንደ ቤለው፣ ወላመ አዳም ለእግል ልትአሰር ለአለቡ፣ ወእብ አውራቅ ለገይስ፣ ወእብ ተስሬሕ ወእብ ጀዋዝ ለገይስ፣ ወምን በረ ለማጽእ ኩሉ እንደ አሬቶ ትገይስ እቡ ለልብል ዲቡ ባጥራም ዐልነ። ኡስታዝ ዓድል፣ አሰናይ ደሐን መጽአከ። እሊ ካልኣይ ክፋል ቱ ምነ ናይለ ሳምን ለሐልፈ። ተማም፣ ሰናይ ደሐን ጸንሐከ። ተማም፣ ከረር። ህቱ፣ ጠብዓን፣ እት ሚ ቱ ለህሌነ ለሓለት ለሸዐብነ ለነብረ ለህለ። ለሓለት ለሸዐብነ ለነብረ ለህለ፣ ለሕኩመት፣ ለንዛም፣ እሊ ናይ እሊ ሽቁል ለእጅራም ናዬ እንዴ ቤለ ጻብጡ ቱ። ወዮምየን ከ ለአኬተ ለወደ እንዲኮን፣ ለትኬለመቱ ለወደ እንዲኮን፣ ለለቀለት ኢኮን ለወደ። ወለአኑ ለፈርሆ አለቡነ ኡስታዝ፣ መዓረደት እግሉ ለተፈርህ አው ሸዐብ አው ያኒ ሽማግሌ ሰብ ዐበይ አው ሰብ ዲን መሰለን ናይ ኩሉ እስላም ወክስታን እንደ ተአከበው ኢፋልከ ለልቡሎ ቁድረት አለቡነ። ኢፋልከ ለልቡሉ ቁድረት አለቡ፣ ላኪን እንተ አልሜነ ሽወየ ያኒ እሕሳስ እግል ለህለ እግልከ ቡ ከመዓረደ፣ ከተንዚማት ናይ መዓረደት እሕሳስ እግል ለህለ እግልከ ቡ። እሊ እሕሳስ ሚ ቱ? እንተ እስያስ ከረ ምነ ሱልጠትከ ለዐድና እብ ኢትዮጵያ ተህዲዳት ገብእ ዲባ ለህለ እብ ሰበትካ ቱ። ምነ ሱልጠት እለ ትከሬ እግል ትበል። ላኪን እሊ ዲበ እንዴ ነአተላ ኑቅጠት ለዲበ ባጥራም ዐልነ፣ ዲበ ናይለ ሕሩብ ናይ ወያኔ ምስል ዳክል ትግራይ ለገብአ ምን አግቡይ ለጸብጠዎም ከም ቶም፣ አስክ አዜ እንዴ ሞተው አካኖም፣ ያኒ ምክን ዐዶም ስኡላም ለህለው፣ ምን አግቡይ፣ ምን ሐርስ፣ ምን ንዋይ፣ ምን ዱካን፣ እሊ ያኒ ተፋሲል ቱ። ተማም፣ እተ መውዱዕና፣ ያኒ ለመዓረደት እተ ሰብ ሰኔት ምን ገብኦ፣ እግል ሸዐብ ከድሞ ህለው ገአው ምን ገብኦ፣ ያ እስያስ፣ አሃ፣ ምነ ሱልጠትከ ትከሬ። ንሕነ እስያስ እንዴ ህለ ዲበ ዲብ እለ ሱልጠት እለ ለእንወድየ ድፋዕ እግል ወጠን ይሀሌትኒ። አወለን እስያስ እብ ሰበት እስያስ ቱ። ያኒ እስያስ ምን ኢገብእ፣ እሊ ህግደፍ እሊ ምን ኢገብእ፣ ለዐድነ እለ ምን አስክ ስፍር ሐዲደት ለባጽሐት ለለ እብ ሰበት እስያስ፣ ህቱ ምን ኢገብእ፣ ዐድ እለ እቅትሳድ እቡ ወጠወረት ዐለት። ያኒ አገል ለሓይት እቅትሳደ ገዊ ምን ቀዊ ምን ጸንሕ ቅወትና እቅትሳድ፣ ቅወት አልሙአሰሰ አልዐስከርየ ምን እስኪ ድክታቶር ልግበእ ምሽክለት ኢኮኒ። ድወል ብዞሓት ህለያ ዲብሊ አፍሪቅያ ድክታቶሪን ቱ ለልሐኩመን። ላኪን ሀል እቅትሳድን፣ ያኒ ሙአሰሳትን አልዐስከርየ፣ ያኒ አከይ ሓል ጋብእ ዲበን ቱ? ጄሾም ዲብ አካነቱ ቱ። ሙአሰሰ አልዐስከርየ ኢተንክፎን ለድክታቶር። ህቱ ለሐክመን እንዲኮን፣ እግለ ሐበት ኢወድያን። እስያስ እግለ ሸዐብ አንሸፋ ወእግለ ደውለት ዛተ ለዳፌዕ እግለ ሙአሰሳት አልዐስከርየት ደመረየ አንተሀ ምነ። ሙአሰሰት ዐስከርየት አለቡኒ፣ ያኒ መሊሻት ለዲበ ለወድ። እዘን ሚ፣ ያኒ ኢትዮጵያ ተአምር ነፍሰ ጄሽ አሸዕቢ ክምሰል ዲብ ሐዝመየ፣ ዲብ እለ ሐርብ ናይ ሐርበ ተሕሪር ለዐለት እቡ አፍገረየ። ያኒ ኢትቀድር ዲበ ጄሽ ሸዕቢ ኢቀድረት። ጠይብ፣ ለቅወት ለሀ ለዐለት ለሀ ተአምረ ኢትዮጵያ፣ ወአዜ ለህሌት ተአምረ። እዘን ላዝም ቱ ክምሰሉ እግል ትትሃገ ለቅወት ለድዕፍ ናይ ኤሪትርያ ናይ ሸዕብ ኤሪትርያ ሰበት አምረቱ ለሌት ዲብለ ሳዐት እለ እግል ሸዕብ ኤሪትርያ አትሐረዉ ምን ገብእ፣ አልኡመም አልሙተሐደ ተሐዜ። ወለ ያኒ፣ አዜ ኢትዮጵያ እግል ኒበል ኢኮን። አልኡመም አልሙተሐደ እግል ትጽበጠ ተሐዜ፣ ወለ እለ ሕኩመት እለ ትዋስል ምን ልቡል ሚ እግል ሊበል? ሸዕብ ኤሪትርያ እለ ሕኩመት መረ ዋሕድ ኢለሐዝያኒ። ኢትዮጵያ አምረት፣ እስያስ ዛቱ ሚ ለሐዘለ? እለ ሸዕብ ኤሪትርያ ኢነሐዝየ ለሕርየት ወለእስትቅላል ክምሰል ልብል እግል ለአብጽሑ ለሐዘለ። ዲብለ መሰለት ለናብጽሐዩ፣ ከምኑ ህዬ ለእስያስ ለሐዝየ ለህለ እግል ልደምረ ለዐድ። እዘን ለመዓረደት እሊ ኩሉ ልተአምሩ። ተአምሩ ህሌት፣ ላኪን ምን አስባብ ለክነ ለተውድያ ለህላ ሚ ቱ? ሱልጠት ተ፣ ሱልጠት ዲብ፣ ያኒ ይምክን ዲብ እዳሀ ይህሌት። እዘን ሚ ለቀድየት ለአሳስየት እንደ ሐድገተ ከዳኢመን ያኒ ምን ቅሽን ዲብ ቅሽን ቱ ለትነብለ፣ ይምክን ለትነፍር። እዘን ምስለ ሸዐብ ሐተ ዕላቀት ያለበ። ሐተ ለእትጃህ ያኒ መሰለን ለትግርኛ ረኤነ ምን ገብእ፣ አዜ ሕነ ዛተ ዓመተን ነዚ ለመዓረደት ናይ ኤረትርያ ኦቶማቲክ ዲብ ክልኤ ከፈለት። እስላም በኖም ገብአው ወክስታን በኖም ገብአው። ክስታን ህዬ መስል እበ ቀውምየት ትግርኛ ቶም። እሎም ህዬ እትጃሆም ህዬ በኑ ቱ። እሎም እንደ ለአስተብዱ ለእትጃህ ህለ ጠብዓን ለአስተብዱ ሰኒ ገይሶ። ዲብ ሙዛሀራቶም፣ ዲብ ተሐረካቶም፣ ዲብ እጅትማዓቶም፣ በዕድ ሽወየ ለስራዓት ለዳክለ ትግርኛ ለህለ ህዬ ህቱ ለትቀለብ ዲቦም፣ ህቱ ቀልብ፣ ህቱ ለአቴ ዲቦም። ሃን ዲበ ስራዓቶም ለአቱ ለቀድየት ለትረሰዓ ንርእዩ ለህሌና፣ ዘ ዲብለ ሳድፍ ለህለ ዲብለ ሳሐት ናይ ኤረትርያ። ያኒ፣ ምንመ አስተብዴት ብርጌድ ንሐመዱ ዲብ ክልኤ ዲብ ሰለስ ከፈለት። ከምኑ ጌሰት መሰለን፣ ሐቴ ዲበ ዐለም እረሳት ወእረቢም ለትብል ዲብ ክልኤ ትከፍል። እሎም ኩሎም ያኒ ትግርኛ ቱ ለዐለ። ያኒ ለስራዕ ለቀድየት ለሐዱገ ከዲበ ስራዕ ለዳዮም ተለውድ። እሎም ምትብለ የአክል ልቡሎም ዲብ ክልኤ ክፉላም ቶም። ዮም ብርጌድ ንሐመዱ ለአክባር ሰምዐን ለከ ማሌ ወዮም ዲብ ዳክል ኢትዮጵያ ሳጀነው፣ ያኒ ሸባብ ሰለስ ነፈር ስጁናም ህለው። ኖስ ኖሶም ዲብ ሕድ ሕዶም ለበልዐው ልትባልዖ ለው። ጀሀት ሐቴ ብርጌድ ንሐመዱ ልቡሎ፣ ጀሀት ሐቴ ሰማያዊ ማዕበል አው ከማን አሰውረት ዘርቃ ልቡላ። እሎም ልብሉ ከለው፣ ንሕና ሱልጠት፣ ንሕና ደውለትና ወስያደት ደውለትና ወስያደት ዐድነ ዲበ እግል ነሓፍዝ፣ ምስሎም መሰለን ዲብ እሎም አዜ ጅኑድ ገዳይም ለዐለው ምስሎም ሀለው ወስያሲን ምስሎም ሀለው። ወለእትጃህ ለኦሮ ህዬ እትጃህ ያኒ የሚን ለልትረኤ፣ ያኒ ክምሰል የሚን፣ ያኒ ይምክን ዲበ መስጠልሓት ሲያሲየ ረኤካም ገብእ ለብለ እትጃህ የሚን ቶም። እሎም አይ ሓጀት ከ፣ ያኒ ሙቃብል፣ ያኒ ምስል ሼጣን እንደ ገማና ግና ትሕት ሌት ግና። አዘ እሎም ኖስ ኖሶም ለቀድየት ረሳው ከዲብ ሕድ ሕድ ቀንጸው፣ ወሕድ ለህድዶ፣ ወነቲጀተ ሰለስ ነፈር ጽቡጣም ህለው፣ ወመዓርፍ ግሩሾም ዲብ በንኪ ለዐለት ክልኦት ነፈር እብ ኖሶም ለ500 አልፍ ብር ለገብእ እግል አፍገረው ወአዜ ሕድ በልዖ ዐለው። እሊ ሚ ተ ለረኤካ ለቀድየት ናይ ኤረትርያ ናይ ለመዓረደት ኩለ ርስዕታ ተ። አንተሄት ምነ፣ ደመረታ። ወዲብ ሚ ቱ ለትገይስ ለህሌት ዲብ እትጃህ፣ ያኒ ኦሮት ከእበ እትጃሁ ተ ለገይስ ለህለ። ፈእዘን ሕና ምን ይብል፣ ያኒ ይምክን ዲብለ ሰዓት እለ ሚ ቱ ለእምብል ሸዐብና ያኒ ኖሱ እግል ልርአ ቡ፣ ኖሱ እግል እያም ልፍሀም። ኡስታዝ ዓድል፣ እሊ ተንዚማት፣ ያኒ በያናት እንደ ለፈግር ወምስል ዐድነ ህሌነ ወምስል ጄሽነ ህሌነ እንደ ልብል፣ ዶል እበ ቀውምያት ሰምዎም፣ ከቀውምየት ፍላን ኩለ ዲብ ሸዕብየት ጌሰት ልብሎ፣ ወቀውምየት ፍላን ወእሊ ልብሎ። አዘ አክር ሰለስ አርበዕ ተንዚም ገብእ፣ ለበዝሐው ናይ ትግርኛ ቶም፣ በያን አፍገረው ወሕነ ምስል ስያደትነ ወምስል ዐድነ ህሌነ ልብሎ። በዲር ምስል ትግራይ ዐለው፣ ትግራይ ትስዕር፣ ትግራይ ተዐወት ልብሎ ዐለው። አዜ አያምለ ሐርብ ናይ ትግራይ በህለቱ፣ አብ አሕመድ እንደ ለሓርብ ወለ ኢሰያስ ምስል አብ አሕመድ እንደ ለሓርቦም። አዜ ሄኔ አብ አሕመድ ወኢሰያስ ክም በአሰው፣ ሕነ ምስል ስያደት ህሌነ ልብሎ። ምን አመረ የምክን ምን ተአምሮ፣ ምስል ደብረጼን የምክን ገይሶ፣ ደብረጼን ወኢሰያስ ደሐን ህለው ሰበት ልትበህል ሀላ። የምክን በዲር ትግራይ ተዐወት እንደ ልብሎ፣ ደብረጼን ልትዐወት ልብሎ ዐለው ገብአ። አዜ ደብረጼን ምስል ኢሰያስ ሰኒ ሰበት ሀላ ሰበት ልትበህል። ህቶመ ምስል ዐድና ወምስል ስያደትና ልብሎ ሀለው። ምን አመረ ምን ተአምሮም በህለቼ ቱ። ወላሂ ጠብዓን፣ ያኒ ማዕረፈት አለብዬ ምስሎም፣ ላኪን፣ ያኒ ታባዕካሁ ያኒ። ያኒ አይወ፣ እሰምዕ ሌኮ፣ ወእግልዬ ገሪብ ኢኮን፣ ወላ እግልከ ገሪብ ኢኮን። ያኒ እንተ መሰለን ቀድየትከ ለጀማዐት ዲብ እሊ ሐርብ ናይ ትግራይ እንደ ህሌነ፣ ለሸዐብ ዲብ ሰለስ አካን ካፈለ፣ ዲብ እሊ ዲያስፖራ፣ ዲብ እሊ ኤሪትሪን ናይ ሸታት ለህለው። አያ። ዲብ ሰለስ አካን፣ ዲብ 20 አካን ለትካፈለው ቶም። ጅዝእ ኦሮ፣ ያኒ፣ ሙስልሚን ለልትበዝሖ ዲቦም ለዐለው እሎም፣ ምሽክለቶም ምስል ትግራይ ዐለት። ትግራይ፣ ያኒ፣ መሽሩዕ ናይ ትግራይ ትግርኛ ሀሌት እግሎም፣ ወብታሊ እግልነ ከሙስልሚን ድድ ናይ ሙስልሚን ቶም፣ ወእግልነ እግል ለአብዱ ቶም፣ ወብታሊ ሕነ ሀሌነ ምስለ ንዛም፣ ሀሌነ ተናዚም እብ አስማዮም ሀለው። ምስለ ንዛም ቱ ለህሌነ፣ ወእለ ህዬ ከም ዐባይ ወጠንየት ለናስአመ ለዐለው። ድድ ናይ ትግራይ ለብጉሳም ቶም ለዐለው፣ ወምሽክለቶም ምስል ትግራይ። ከእሎም እግል ትግራይ ለልተሀሞ ለዐለው ቶም፣ ምነ ተሀም እግል ትግራይ እግል ወያኔ ለልተሀሞ ለዐለው ዲብ ቀውምያት ካፈለተነ፣ ዲብ ያኒ ተናዚም ናይ ቀውምያት እግል ቲዴ ህታተ ለክነ ወዴተነ፣ እግል ተዐውተነ ሐዜት ምን ገብእ ትግራይ፣ ያኒ ወሰዴተነ ዐለት። ከእነቶም ደባባት ለሐዘ ዐለው ቀደሞም ጄሽ ናይ ትግራይ እንደ ትገደመ፣ ወህቶም ግረ እንደ መጸው፣ ከጄሽ ናይ ትግራይ ሀን ክም እላ አስመረ እግል ሊበሎም ህቶም እግል ይምክን እግል ልገሰው ዲበ። እሊ ከማን ሓስል ዐለ። ዲበ ሐርብ ናይ ባድመ ለዐለት፣ ክልኦት ተንዚም ዐለው። አስማዮም እንዴ ከስስ፣ ተንዚም ኦሮ ሰሐበው እቡ ዲብ ሰንዓፈ ሰለመው። ሕነ ምን ሰንዓፈ ሐቆ አንሰሐብነ ወተንዚም ኦሮ ነሰኡ ትጃህ ገሉጅ ውሊ እግለ ሰለመው ወዲቡ ባንዴረት ናይ ኤረትርያ። እሎም ነፍስ ዲበ ባጊ ክምሰሉ እግል ቲደ ለሐዙ ዐለው ወያነ። አክተለፈው። ያኒ ወያነ ደባባተ እንደ ነሰት፣ ያኒ ቀደሞም የሐልፈት ወንዕኖ በገሶ ይቤለቶም፣ አክተለፈው ወሊ በሐርብ እለ ሐቆ መጸት፣ በእሕትራምና ለተንዚም ተንዚሜን፣ ያኒ ለዐለው፣ ድድ አልሐርብ ለበጥረው፣ ጋልብየቶም፣ ያኒ ምስል እስያስ በጥረው። እሊ ወያነ ለወዴቱ ዲብና፣ ያኒ ወያነ ትግራይ ትግርኛ እግል ቲደ ተሐዘ። ለእትጃህ ለካልእ ህዬ ለመሲሕይን፣ ምስል ትግራይ በጥረው እቡ፣ እግልሚ እኑ መሰለት ለናይ ዘሪእ ረአወ። ናይ፣ ያኒ አበው ሐውናቶም ውላድ አቡናቶም ለልብል፣ ወብታሊ እሊ እንደ ሐልፈው ህዬ ዲብ መሽሮዕ፣ ናይ ትግራይ ትግርኛ ለልብል ዲቡ ጋይሳም ዐለው። እት ኖሱ፣ ያኒ ይምክን ለተጋሩ ፍኩራም ዲቡ ይዐለውነ፣ ለአኑ ለተጋሩ ምን ፈክሮ ዲቡ ለወቅት ለሀ መሽሮዕ ናይ ትግራይ ትግርኛ ለበለድ ፋይድ ዐለ፣ አስክ አስመረ ወበጽሐው ዐለው ነፈር እንዴ ከርዖም። ላኪን እሎም እሊ መሽሮዕ እሊ ያኒ ናይናቱ እንዴ ቤለው ጸብጠዉ ወዲቡ አጅተሀደው ሸዲድ ወዲቡ ይምክን ተዕቢአት ብዞሕ ወደው። ብዞሕ ወደው ማሎም ከለፈው፣ አስክ ተበረዓቶም፣ ናይ አድውያ፣ ናይ ገሌ ዲብ ዳክል፣ ያኒ ትግራይ ነድኡ ዐለው። እለ አዜ፣ እለ ህቶም፣ እለ ዓይነት እላተ። ለአዜ ለምስለ ንዛም ለትበጥር፣ እለ ዓይነት እላተ። ለአኑ ህቶም ለለሐዝዉ ለዐለው፣ አዜ ለንዛም ወደዩ ከህለ። መሽሮዕ ናይ ጽምዶ እቡ መጽአ። እሊ መሽሮዕ ናይ ጽምዶ እሊ፣ ሚ ወደ ህለ፣ ዲበ፣ ያኒ፣ ትግራይ፣ ሸዐብ ናይ ትግራይ ወሸዐብ ናይ ኤሪትርያ እንዴ ቤለ፣ ዲብ ሕድ፣ ያኒ፣ ለእግሉ እንታብዕ ህሌናቱ፣ እብ ጠሪቀት ናይለ ወሃቢ ቃል ናዮም፣ ለልትሃገ ዲቡ ተዕቢአት ሸዲደት ወብዙሓም መዓርዲን ጌሰው ዲቡ ወዲቡ እዴሆም ሰለመው ወአስማዮም እሊ፣ ፈዲብ እሊ ህቶም ለለሐዝወ ለዐሉ መሽሮዕ ጽምዶ ህቶም ተቅሪበን ህቶም ለሐዝወ ለህለው ለህቱ ነፍስ ለመሽሮዕ ናይ ትግራይ ትግርኛ ለልብል ለእግሉ ሸጉ ለዐለው ዲብ ጽምዶ ራክባም ህለው። ወብታሊ እብ ወሲለትና አው ከማን እብ ምስምሳ ናይ ስያደትና እንዴ ቤለው ዲቡ ገይሶ ህለው። እትጃህ ኦሮ ምስል ወያኔ መሻክል ለዐለ እግሎም፣ እሊ እትጃህ እሊ ናይለ ተንዚማት አዜ ከማን ነፍሱ እበ ጠሪቀት እለ ናይ ስያደት እንዴ ቤለው እትጃህ፣ ያኒ፣ ለአርበዕ ለተናዚም ለእግሎም ረኤካቱ ለበያናት እሊ ይምክን ለእግሉ አፍገረው። ወእሊ ሚ ቱ ዳኢመን እሊ እትጃህ እሊ ለእግሉ ቤልነ ከሌነ ለንየቶም ህተ ዐለት። ለንየቶም ናይለ ትግራይ ትግርኛ ለትትበሀል ለንየቶም እለ ዲብ መሽሮዕ ናይ ጽምዶ ራክባም ህለው። ወብታሊ እተ መሽሮዕ ናይ ጽምዶ ይምክን እግል፣ ያኒ ይምክን እግል እስያስ ለአሙኑ ለህለው መሽሮዕ ናይ ጽምዶ ቀድ የኩን፣ ያኒ ከፎ ከረዕ ምኑ አምሐረ አው ከማን፣ ያኒ ከፎ፣ ያኒ ይምክን መውዱዕ እስትራቴጂ ገብእ። ህቱ ወቅትየን አዜ እግል ለአስተፊድ ምኑ ለሐዘ ህለ እንዲኮን ሙስተቅበል ይምክን ኢለአስተፊድ ምኑ፣ ይምክን ሙስተቅበል ትማል ከም ይምክን ምስል ትግራይ ልባስ ፊ አይ ለሐዘ ከማን ትግራይ እምርት ኢኮኒ፣ ርስዕት ኢገብእኒ፣ ለጀራይም ለዲቦም ጀራ ዲብለ ሕሩብ እሊ ርሱዓም ኢገብኦን፣ ፊ አይ ለሐዘ ፍርሰትመ ረክቦም ወገብእ ይምክን ለአንተቅሞ ምኑ። ኢዘን ለመሳኢል እሊ ምን እሊ ኩሉ፣ በዕድ አልመሻክል፣ እሊ ኩሉ መሻክል ሸዐብነ ምኒሁ አይ አካን ተ አካነቱ። ሸዐብነ ምኒሁ ያኸ እግል ለትዐጠቅ ለሐዘ ለሸዐብነ። ሸዐብ ኤረትርያ እግል ለትዐጠቅ ለሐዘ ለህ። እግል ለትዐጠቅ እበ ገብአት፣ እግል ለትዐጠቅ ገብአት ምን ገብእ፣ እንተ ከመዓርድ ያኸ እስያስ ኢትድዐምኒ። በያን እንዴ አፍገርከ፣ አነ እግል ደውለቼ እድዕም ህሌኮ፣ እስያስመ እግል ደውለትና ቱ ወእግል ስያደትነ ልብል ሀለ። ዲብ ቴሌቪዝዮን እንዴ ፈግረ ስያደትና ሕነ እግል ንዳፍዕ ቱ ልብል ሀለ። እስያስ ቀደም እለ ዲብ ሙቃበላቱ ለቤለዩ፣ ዲብ ፈትረት ናይ ሐርብ ናይ ባድመ፣ ዲብ እለ ኤርትርይን፣ ዲብ እለ ካርጅ እንዴ ገብአው እግለ ሐርብ ልድዕሞ ዐለው። አጀኒቶም ቶም ምስሎም ቱ፣ ዕያሎም ምስሎም ቱ፣ ሙርታሒን ቶም ለዐለው። ለአዳም ቱ ኬን ለአዳም ለሓርብ እግሎም ዐለ። ፈህቶም ለሐርብ እለ ልድዕሞ ዐለው። ያኒ ሙቃትሊን ናይ ጀብሀት ተሕሪር ለዐለው ቶም፣ ድድ ናይ እሊ ወሙቃትሊን ናይ ገሌ ወናይ ገሌ ወናይ ገሌ። ለሐርብ እለ ልድዕሞ ዐለው ወሸጅዖ ዐለው ወእብ ግሩሽ ልትበረዖ ዐለው። ፈህቱ ቤለ ዲብ ሐቲ መቃበላቱ ቤለው፣ ሸዐብነ ኩሉ ምስል ተንዚም፣ ምስል ሕኩመቱ ባጥር ህላ፣ ወሸዐብነ ህዬ እግል ሐዱ፣ እግል ሕዱዱ ወእግል ዐዱ ወእግል ደውለቱ ኩሉ ልድዕም ለህላ ሚ ትብሉ ምን በረ እንዴ ገብአ። አነ ቤለዮም ያኸ እሊ ሸዐብ እሊ፣ አነ ምስል እግል ለአክተልፍ ቀድር ለሸዐብ ቤለ፣ ላኪን ምስል ዐዱ ኢለአክተልፍኒ። ወለ ህዬ ለወድየ ለህለ ህዬ፣ ብዞሓም ዐለው ምስል ለአክተልፎ፣ ላኪን ምስል ዐዶም ሰበት ኢለአክተልፎ ዐዶም ልድዕሞ ህለው። ወእሊ ህዬ ሸይ ጀሚል ኤሪትርይን፣ ውዳይ ናይ ኤሪትርይን ቱ፣ ወአክላቅ ናይ ኤሪትርይን ተ እንዴ ቤለ ለሐምድ ዐለ። ኡስታዝ፣ እስከ እላ እስዮብያ በዲር ዛክረ ዐልከ፣ እሎም ብርጌድ ንሐመዱ ሰለስ ነፈር አው ዝያዳ ሰለስ ነፈር እብ አስማይ ለሰመው ተአሰረው ልብሎ ዐለው። ወእሎም ህኒ ቅያደት ናይ ብርጌድ ንሐመዱ ለእስዮብያ አስለን ለሰምሐት እግሎም ዘማን ወዲብ እስዮብያ ለነብሮ ላጅኢን ወእብ ናየ እንደ አእመሮት ብርጌድ ነአስስ ህሌና ቤለው። ምስለ ሐውነ ዲብ ኦሮባ ወአምሪካ ለህለው ምስሎም እንደ ቤለው ዲብ እስዮብያ አሰሰወ። ወሐር ብርጌድ ምን በረ፣ ምን አምሪካ ወምን ኦሮባ እስዮብያ ነአቴ ህሌና፣ ነፍስነ እግል ንነዝም ወጄሽ እግል ንውዴ ክም እንደ ቤለው እስዮብያ ለአተው ሄኒ ምስለ ዲብ እስዮብያ ለጸንሐው፣ ያኒ ኢሰማምዐውኒ ወእግል አድሕድ ወነው መስለኒ ወበአሰው ወእብለ አዜ አክር ለእንርእየ ህሌነ ለዲብ እስዮብያ ለዐለው አስለን ለገዳይም ልትአሰሮ ሀለው ቤለው። አዜ ለሙዓረደት ዲብ እስዮብያ እግልሚ ኢልትከቦተ ለእስዮብይን ኡስታዝ፣ እግልሚ አካን ኢትትሀየብ ክመ እስያስ እግለ ሙዓረደት ናይ እስዮብያ ለሰድያ፣ እግልሚ እስዮብያ እግለ ሙዓረደት እብ ሰኒ ትትከበታ ወእጅትማዓተ እግል ትውዴ ወነሻጠ እግል ትውዴ ኢተሐድጋ? እለ መዓረደት ዲብ እስዮብያ ለህለ አወለን ናይ ብርጌድ ንሐመዱ ክልኦት ቅስም ቶም፣ ክልኦት ቶም። ኦሮ እሎም ሰውረ ዘርቃ ልቡሎም ለህለው፣ ሰማያዊ ማዕበል፣ እሎም ለእትጃህ ለሕዱድና ወደውለትና ወስያደትና ለልብሎ ቶም። ወሌህ ህዬ ለኦሮ ህዬ ምስል ሼጣንመ ልግበእ እንዲኮን ግንባር ለልብሎ ቶም ለሆም። አይወ፣ ለሁም ሰውረ ዘርቃ ልብሎ ለህለው፣ ያኒ፣ ሰማያዊ ማዕበል፣ እሎም ለእትጃህ ናይ ስያደትነ ለልብል ቱ፣ ወሌህም ህዬ ለብርጌድ ንሐመዱ ለካልእ ህዬ ለቅያዳቶም ለወፉይ ልቡሎ ወለቃኢዶም ወእሊ ወኪሮስ። ኬሮስ። እሎም ህዬ ምስል ሼጣንመ ልግበእ ሕነ እግል ንሓርብ ቱ እሊ ንዛም እሊ ለልብሎ ቱ። እሎም ምስል አቢ አሕመድ ቶም ኒበል አዜ። አይወ ጀማዐት በ። እለ ላኪን ርኤከ እለ ኤሪትሪያ ወላ ትትከናተፍ ወክምሰል ጪፎት መዐሹራመ ትትካፈል ወላ ዐዲ ቀይሕ ነህይቦ ወሰንዓፈ ነህይቦ ወዐሰብ ነህይቦ ልብለ ዲበ ለዐለው ከለ ኪሮስ። ነዝረቶም እለ፣ አይወ፣ ነዝረቶም ክምሰልሃ ተ። ላኪን እሎም ለክላፋት ለናዮም አይዲዮሎጂ ኢኮን፣ አው ከን ክላፋት ናይ ሕዱድ ናይ ደውለት ኢኮን። እሎም ትግርኛ ጀማዐት ናይ መሳልሕ ቱ። ናይ ስራዓት ቀዲመ ሙተጀድዳ ተ። ስራዓት ዲብ ትግርኛ ምን ሰነት፣ ይምክን ምን ሰነት 71 ወለ ሰነት 70 ለአያም ለቅዋት ተሕሪር ሸዕብየ ለእሎም ናይ ሰልፍ ናጽነት ሐቆ አስተብደው እንዴ ገይሶ ዲብ ቅዋት ተሕሪር ሸዕብየ እግል ስራዓት ዐለ እግሎም እሊ ከመን ያኒ ለነቲጀተ መንካዕ ወሐሬታን የሚን ልትበህሎ። እሊ ኩሉ ስራዓት ገዲም ቱ ወዳእመን ይጀደድ ዲበ ትግርኛ። ወዳእመን ወህቶም ለስራዓት ስራዓም ናይ ሱልጠት ቱ። ፈእሊ ህዬ ያኒ ዮም ሌለ ክላፋቶም ቱ ክላፋት አይዲዮሎጂያ፣ ናይ ሕዱድ፣ ናይ ስያደት፣ ናይ ገሌ። አነ አስተብዕድ الحتة دي፣ ለአካነት እለ ረያም፣ አነ ያኒ ርእየ፣ ያኒ ህቶም ምሽክለቶም ምሽክለት ናይ እሊ ተ፣ ያኒ ምንሆም ለአስተብደት ኢኮን፣ ሎም ሸባብ ለዲብ አዲስ አበባ ለህለው ምንሆም ለአስተብደ ኢኮን። ምን አበጅቶም ለጸንሐቶም ተ። ለሙጅተማዕ ናይ ትግርኛ የዒሽ ፊ ስራዓት ኖስ ኖሱ። ተማም። ወብታሊ ዲብ አይ፣ ያኒ ኢልትሐመኒ፣ ዲብ ሐቴ መአዲመት ገሰው ምን ገቢም ከሰለስ አርበዕ ነፈር እንደ ናቅሾ፣ ሙባሸረተን ለሕማም ናይለ ስራዕ ጠዋል ልዝህር ዲቦም። እለ ምሽክለት ወብታሊ ለቀድየት ለአሳስየት ልትረሰዖ እሎም ብርጌድ ንሐመዱ ለቀድየት ለክም ለመዓረደት ለበያናት ለአፍገረው ምንሆም ለትፈንተው ኢኮን ለሙስሊሚን ለተንዚማት ለናይና ያኒ በያናት ለፈግሮ እግል ሕዱድና ወእግል ደውለትና ወማ አድራክ ወኦሮ መጽኢ የኩን ያኒ ኑኸብቱ ዳርስ ሙተዓልም ትትብል ወማ አድራክ ዲብ ደውለ ኦሮብየ ነብር ወእስያስ ወመውላድ ናይ እስያስ ለዓልም። ህቱ መውላዱ ዕሉባም ኢኮን፣ ህቱ ጅንስየት ናሲቱ፣ ይምክን ርኢስ ናይለ ደውለት ገብእ፣ ይምክን ዕዱ በርለማን ገብእ፣ ይምክን ርኢስ ሕዝብ ገብእ፣ እበ ጅንስየት ናይለ ዐድ ለእግለ ናሲ። እሊ ላኪን እንደ ትረሰዐዩ ህቱ ለቀድየት ለአሳስየት ናይለ እስቃጥ ንዛም፣ ተቅይር ናይለ ንዛም እግለ እንደ ትረሰዐ መውላድ ናይ እስያስ ለዓልም። እለ ዘሚ እሊ ብነ ቀድየት ፋግር ህለ። ምን እግለ ሸዐብ ለሐስብ የህላኒ፣ ኢከስሱኒ፣ እንሳን አይዲዮሎጂ ቱ፣ እበ ናዩ ቱ ለገይስ ለህለ። ያኒ ይምክን ለሕዝቡ ለልብሉ ልሳን ናይለ ሕዝቡ ቱ። እለ ሸባብ እለ ህዬ በርዱ ለስራዕ እሊ ስራዕ ምን በዲር ለጸንሐዮም ቱ። ዲቡ ገይስ ስራዕ ናይ ሱልጠት ቱ። ክእነ ህለ ለእሊ፣ ወብታሊ ለሸዐብነ ምን እሎም ኩሎም በራ ቱ። ለሸዐብ ኩሉ፣ ብኩሉ ሙከውናት ዲብ ዳክል ኤረትርያ ምኖም በራ ቱ። እሊ ሸዐብ እሊ አትሐርዩ፣ ያኒ ሽት እዚ እስትብያን ሊደው። ለሰብ ለበያናት ለአፍገረው እስትብያን ሊደው፣ ያኒ እግል እሊ ሸዐብነ። ሚ ቱ ረአይከ ሊቦሉ። ዲብ እሊ ለአቢ አሕመድ ለተህዲዳት ናይ አስዩብያ ለህለ ሚ ቱ ረአይከ ሊቦሉ። ምን ይሁን እንስኦ። ወለ ሙዓረደት ኡስታዝ፣ ለበርናመጅ እግል ንከልስ እቡ፣ ለሙዓረደት ሄኒ ሚ እግል ትውዴ ብዲበ፣ ዲብ ሐቴ እግል ትምጸእ ወመውቅፈ ኦሮ እግል ልግበእ። ያኸ ፍክረት ለሀቡነ ዛቱ እግለ ሸባብ ፍክረት አይ እንሳን መዓርድ ቱ፣ ሕነ ኩለን ሐው ፈገርና እንደ ነዓርድ ቱ ለፈገርና። ያኒ ንዛም ዲክታቶሪ ፈቀጥ ኢኮን፣ ንዛም ዲብ አርወሐትነ፣ ዲብ ሸበትነ መጽኤነ፣ ዲብ ዓፍየትነ መጽኤነ፣ ዲብ እድንያነ መጽኤነ፣ ሐበት ኢሐደግነ፣ ከሕነ ምን ጅወ እግል ንቀይር ኢፈከርነ ዲቡኒ። ሲያሲየን ብሹላም ይዐልናኒ። ተማም? ለብሸ እንሰር ተመ፣ ላኪን እንሰር እለ ፍክረት ለመዓረድት ነሐዜ ምን ፍክረት ለህቡነ። ፍክረት ከፎ ለንዛም እግል ልትቀየር። አፍካሮም ዲቡ ትግበእ። ሚ ፍክረት ላኪን ኡስታዝ፣ ያኒ መሰለን እለ መዓረደት ምስል ኢሰያስ ለናድሎ ዐለው ቶም፣ ዐሳክር፣ ዱባጥ፣ መስኡሊን፣ ሐርብ ለለአምሮ፣ ቅታል ለለአምሮ፣ ቲክቲክ ለለአምሮ ቶም። ሚ ተሐዙ ምኖም? ኦሆ፣ እግለ ርሖም ሐተ ተንዚም ለኢገብአው እግልኩም እግል ለህቡኩም ቱ። እግለ ርሖም ምስል ለኢትገሰው እግልኩም ኢለህቡና ነቶም ዛቱ ሐተ እብለከ ለኮ ለልሳኖም ዛቱ ሰኒ እግል ልትሃገቡ። ከም እግል ሊደው ቦም ህቶም፣ አዜ ህቶም እግል ሊደው ቦም። እሊ ሽቁል ግላ ሕራክ እሊ ለሸባብ ለቀውደ ለእግሉ እግል ልሕዶጎ ለሐይስ ወላ ህቶም ምስለ ሕራክ ናይለ ሸባብ እንደ ተሓበረው እግል ልሽቀው ወላ ምግል ልግበእ ብዲቡ ተቅይር እግል ልምጸእ ዲብ ኤሪትርያ እለ ሙዓረደት ምግል ትውደ ብዲባ። አነ አትመነ ምን አሸባብ ደል እብለ ሰብ ለሕራክ ለሕሩካም ለህለው አትመነ ምኖም ባሽላም እግል ልግብኦ ሲያሲየን። ወብታሊ ማ እንተ ትርእዮም ህሌከ፣ እንተ ሙምክን አዘ ትብል ባሽላም ቶም፣ ባሽላም ኢኮን ግቲበል ቃድር፣ አዘ ሸሀር ክልኤ ሸሀር ብዲቦም ትርእዮም ህሌከ። ያኒ ወኖስ ኖሶም ከማን፣ እለ ንውዴ፣ እለ ኢንውዴ ልብሎ ህለው እስክዮም። ሓጀት ዲበ እንደ አተፈቀው እምበል ለሙዛሀራት ለወድወ ህለው፣ ናይ ቅያደት ልግባእ ወለ ተንዚም ልግባእ፣ ወእሊ ለአተፈቀው ዲበ አለቦም ንስክ አዜ። አይወ፣ ቶም፣ አነ አትመነ ምኖም፣ ከማን ወእግሎም ይምክን ለትወስየ ባሽላም ሲያሲየን እግል ልብሸሎ ሌትኩም። ምን እሊ ወኬን ዝያድ አው ከማን እግል አበቦም እግል ልምሰሎ ቶም። ሚ ቲ ለእግል ሊደዎ ለወጅቦም ለርሳለትነ ለምን በጽሖም፣ አይ ተጀመዓት ናዮም ዲቡ፣ ያኒ ዳዕዋት ኢሊደውን እግለ ገዳይም ኢልቅሮቦምኒ፣ መነሳት ኢልሆቦምኒ፣ ወቀደም ኢለትገስዎምኒ። አሃ፣ በስ ናይ ሸባብ ትግባእ። በስ ህቶም ለትሐረኩ ዲበ መውዱዕ። ኖስ ኖሶም ሕድ እንደ በልዐው ለሆም ለገዳይም ሰበት ሐቴ ኢወደው በህለት ካቱ። አይወ፣ እሊ ሼክየቱ፣ እሊ ፍላንቱ፣ እሊ ርኢስቱ፣ እሊ ዘዒምቱ፣ እንደ በለ ኢለትገስዮኒ ቀደሙ። ሐበት ዋዲሁ። ለዘም ለህ ክምሰል መዋጥን ለምጸእ ለትገሰ ለዕፈ ምስሎም ልትገሰ ምስሎም እለ ሊደ። ላኪን ዘዒም እንደ ገብአ ይሰለቅ ፊ ልቀድየ ዲበ ቀድየት እግል ልሰቀል ከልዓል እግል ልግበእ ወሐሪተ ላ እሊ ተ ለምሽክለት ለለመጽእ ለህለ። እንተ እትሐረክተ ፊ ልመውዱዕ አክሉ ግባእ ወዲቡ ጊስ። ቀዋኒንከ አፍግር ወረትብ ነፍሰክ። ላኪን እነክ እንተ መስኡሊን ናይ ተንዚማት እንደ አምጸእከ እሎም ለበያናት ለፈግሮ ማ አድራክ ሚ ወዱ ኢለአምሮኒ። ምስሎም፣ ያኒ፣ እንተ እግሎም ግድ ትዕዘም ወምስሎም ግድ ትትገሴ ያኒ፣ ወቅባልኮም እንቱም ቱ ሜርሐትና፣ ላ፣ አልከላም ደ ሐላት ግድ ልትረፍ ህሌት እግሎም፣ ብሹላም ግድ ልግበእ ህሌት እግሎም። እዘን ህታተ፣ ለተናዚም ልግበእ አፍራድ፣ ሐተ አፍራድ ናይለ፣ ያኒ፣ ለላጅኢን ለናይ በዲር ለመስኡሊን ልግበእ ናይ ተናዚም ነገር ፍክረት እበ ማጽአም ኢኮን አስክ አዜ። ኩሉ ወቅቶም ዲብ እስያስ ሓለፈው። ያኒ ከም ሰነት ወደው ያኒ እነ እንደ ሰምዖም ዲብ እሊ ምን ትብል ለክታብ ናይ እሊ ናይ ኢሳያስ ትግራዋይ ቱ፣ ኢሳያስ ወድ ዐድ ቱ፣ ኢሳያስ ወድ ትግራዋይ ቱ፣ ኢሳያስ ክናቱ ንሕና ዕላማና ናይ እለ ክታብ ንሕና ዕላማና ሙስተለቂን ቱ ከም፣ ያኒ ከም ሰነት ስቁላም ዲቡ ቱ። ክሩያም ምኑ ኢኮኒ። እምበሌው ክታብ የህላኒ። ጠይብ፣ እንተ ህቶም ተ ለምሽክለት ለምኹ ለጠሪቀት ለፈሀም ኖሶም ደብዋ ህለው ምነ፣ ያኒ ምነ ገጽ ዕንታቶም ለቀምጮ ህለው ምነ ቀድየት ለአሳስየት። ጣኑ ዕንታቶም ለቀምጮ ምነ ቀድየት ለአሳስየት ወእንተ ተሐረካ ምኖም ሪሞም። ዲ እለ ግሰት፣ ያኒ ናይለ ዲብ እለ እግል ንከልሰ እንቀድር። ለአኑ መዓረደት ለተንዚማት ለኤሪትርያ ክምሰል ሐዜት በያናተ ተፈግር፣ ሕዝብ መንቱ፣ ተንዚም መንቱ፣ ወዳኢመን ስያደት ህቶም ሊ ለአሙራ ዓሰ ዛት ለበሐር ሚ ተጥዕም ህሌት ከማን፣ ያኒ አልበሐር አልአሕመር ሚ ተጥዕም ከማን ኢለአሙራ ንርእያመ ኢኮኒ። አበደን። በስ ሳክት እብ ስሜቱ ለልወደ። እዘን እናስ ደል ምነ ሸዐብነ ረዪም ቶም ለህለው። ሸዐብነ ለሐዘ እለ እግል ልትዐጠቅ ለሐዘ እለ። ወህቶም እለ እግል አካነት እለ እግል ልቅረቦ ለሐዙ የለውን። ለአኑ አካነት መስኡልየት ዐባይ ህቶም አክለ ኢኮን። አይወ ኡስታዝ ዓድል፣ እንሻላ ረቢ ለዓግሎም ዲብ ሐተ መሕበር ልትገሰው ወሐተ ከልመት ልትሀለ እግሎም። እሊ ንዛም እሊ በበይንካ እንደ ገአካ፣ ያኒ ምስልማ እንደ ገአካ ኢልትቀደርኒ፣ ወእሊ ሸባብ ለልትሐረክ ሀለ ከመ ለቤልካ ሰኒ ገይስ ሀለ መስለኒ። እስክ አዘ እብለ አካን ሙምክን ምን ለሐዱጎ ሽወየ ሐቆሃ፣ ወኖሱ ልትነዘም አው ዲቦም ልትሓበር ወእግሎም ከማን ነዝሞም። ያኒ ለሽቁል ብዙሕ ቱ ወለ ንዳል ከማን ክቡድ ቱ። እግል እሊ ንዛም እሊ እግሉ እግል ትሸንኬ አው እግሉ እግል ትወርኬ ወለ መዓረደት ከማ ትርእየ ሌከ ሰሮም ዮም ለዓሩዶ ወፈጅር ምስልካ ህሌነ ልቡሎ ጠብዓን፣ ወእግል እሊመ እግሉ ተስፋ ወሞራል ለህይቦ ጠብዓን። ኡስታዝ ዓድል ሳልሕ ምን ራድዮ ሰእዮብ፣ እሊ በርናምጅ እሊ እግል ራድዮ ሰእዮብ ወገለድ ለወዴናሁ ካልኣይ ክፋል ዲብ እሊ እንከልሶ ህሌና፣ ወካልኣይ ወናይ ደንጎበ ክፋል፣ ወእንሻለ ዲብ መጽእ ለሀለ አያም ከማን እብ ካልእ በርናምጅ መጽእ። እሊ በርናምጅ እሊ ሸዐብ ኤሪትርያ ፍንጌ ቅትል ሕክም ጃኢር ወሕሰይ ሙዓረደት ኤሪትርያ ለልብልቱ። ደጊም ሐምዴ ለብጽሐከ ኡስታዝ ዓድል፣ ወምን አመረ ናይ ደንጎበ ለእግል ቲበሎ ተሐዜ ምን ሀላ፣ ፍርሰት እግል ሀበከ። ወላሂ፣ ያኒ ለወስየት አው ከማን ናይ ደንጎበ ልትበህል ቤልናሀ ከህሌነ። ተማም። ያኒ እግለ ሙስተምዒን ከማን እግሎም ሙምክን እግል ትሳራሕ ምኖም፣ ያኒ አው እግል ትሳርሖም በህለቼ ቱ፣ ያኒ። ወላሂ ጠብዓን፣ አይወ፣ ፍዕለን ሙስተምዒን ወራድዮ ሚድያ ገለድ፣ ወራድዮ ሰእዮብ። ወራድዮ ሰእዮብ ደሐን አስመኖም ብሎም፣ አስክመ ሓሪት ዲቡ ንትርኤ። እሊ መውዱዕ እሊ፣ መለፍ እሊ አጊድ ለልትደበእ ኢኮን፣ አው መለፍ ናይ ሙቃወመት ለንዛም ኤሪትርያ። ለመለፍ እሊ፣ ያኒ ለልትደበእ ኢኮን፣ ዲብ አይ ወቅት እሊ፣ ዲብ አይ ወቅት እግል ንትሃገ ቡ ቱ፣ ወዲብ አይ ወቅት ርሳለትነ ዲብ ሸዐብነ ያኒ እግል ትብጸሕ ቱ። ወአስክ መጽእ ለለ በርናምጅ ደሐን አስመኖ ንብለኩም። ተማም። ሰላም ዐለይኩም። ተማም፣ ሹክረን ኡስታዝ ዓድል። ወእግልኩማ ሐምዴኩም እንደ ነሐምድ፣ እሊ በርናምጅ ዲብ ብዙሓ እግል ልብጻሕ ወአዳም እግል ልስምዖ፣ ሼር ወላይክ ወሳብስክራይብ ኢትሕመቆ። ወሱኣል ምን ብኩም አው ወሲክ እተ ናይ ዩትዩብ ናይ ክልኢቱ ራድዮ ሰእዮብ ወገለድ እንደ ጊስኩም ተዕሊቃትኩም ዲቡ እግል ትሕደጎ ቀድሮ። ወሕነ እንደ መጽአነ እንርእያ ወለለአትሐዜ መዓለጀት ሀለ ምን ገብእ ነቀብለኩም። አስክ ዲብ ካልእ በርናምጅና ንትርኤ። ሰላም ወመስኩበት እግልኩም። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ፣ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።